टिक्का बिरयानी मगैथिलु 4टा पे चिकन थला हमरा के 12 वर्ष दुकान है गेलो। Petua Nana. ମାଲିକେ ଓଳିକି ଆସ ଭଲଟି ଆଜି ଆମେ ଆସିଛୁ ଦେଖନ୍ତୁ ବାପୁଜୀ ନଗର କଣ୍ଟ୍ରି କିଚେନ ଏଇଟା ଦେଖନ୍ତୁ ବାପୁଜୀ ନଗର କଣ୍ଟ୍ରି କିଚେନ ଏଇଟା ହେଲା ବାପୁଜୀ ନଗର ମାର୍କେଟ ଏଇଟା କଣ ବିରିୟାନୀ ଟିକେ ଖିଆ ହବ ଆଉ ଟିକେ ଚିକେନ ଚଟପଟା ଖିଆ ହବ ଆଉ ମାଲିକଙ୍କ ଭିଡ଼ିଓ ଦେଖୁଥିବ ଆଉ ଚ୍ୟାନେଲକୁ ଲାଇକ୍ ସବସ୍କ୍ରାଇବ କରିବ ଆଉ ଚାଲନ୍ତୁ ଭିତରକୁ ଯିବା ଦେଖିବା ଅଛି କି ନାହିଁ ଆଉ ଫାଙ୍କା ଫାଙ୍କା ତ ଦେଖାଯାଉଛି ସରିଯିବଣି ବୋଧେ ସରିଗଲେ ଆଜି ଉପାସ କଣ୍ଟ୍ରି ମସ୍ତ ବିରିୟାନୀ ଶୁଣିଛୁ ଆଉ ଦେଖିଆ ଖାଇଲା ପରେ ଜଣା ପଡିବ ହଉ ମାଲିକେ ଚାଲ दीटा मगे चिकन बिरयानी चिकन चटपटा गोटे आमर बिरियानी भी रेडी होलानी बिरियानी ना भाईना नहीं कि आसबे देखु बिरियानी आसी पहुंचीगला माय गॉड पूरा अलग प्रकार चिकन चटपटी बहुत बढ़िया टेस्ट होता है। बिरयानी ट्राई कर बिरयानी और चिकन बिरयानी कर देने हैदराबादी चिकन बिरयानी मसला कम परफेक्ट टेस्ट बिरयानी जमी रेडी हो बिरयानी कचम्बर एवरेज अच्छी चलो चिकन चटपटी की बिरयानी बहुत बढ़िया टेस्ट अच्छी ये चामच भाव काम नुह हाथ ही ठीक अंडा बिरयानी अंडा रोज ता सहित चिकेन रोज गोटे पीस दुई पीस बड़ पूरा फ्लेवर वाला बिरयानी माने बिरयानी पूरा कौन खिला खिला बिरयानी है बिरयानी खाइब बास्ना तो बहुत बढ़िया होची बहुत टेस्ट आप गोटे थर आसिक कंट्री किचेन खाइबे तापर कहे चिकेन कषार टेस्ट एबे आरंभ करवा फास्ट बाइट नवा मालिके रायता रेडी पूरा फ्लेवर वाला बिरयानी मसला नहीं खाइब किसी प्रोब्लेम नहीं मसला नहीं देखो पूरा किसी नहीं पूरा प्लेन आउटा बाइट ना आगे कौन दिया हम मसला कोल्ड ड्रिंक जो मसला कोल्ड ड्रिंक आसे ना हबन नले एमती आसतु कंट्री किचेन सब खाइबा बुली बुली भेराइटी खाइले सीना जानवे खाली गोटे जगह खाइले हम आपन को मन खुशी भल थला चिकन टिक्का बिरयानी मगैथिलु 4टा पे चिकन थला खाया टिके माइल्ड स्पाइसी थला बट भल लागेला खाया
ମଟନ୍ ଟିକେ ହେଇଥିଲେ ହେଇଥାନ୍ତା, ହେଲାନି ଆଉ କ'ଣ କରିବା, ଆଗରେ ନାହିଁ। ରବିବାର ଦିନ ଯିବା ମଟନ୍ ଖାଇବାକୁ, ନନା ନମସ୍କାର। ଭଲ କରୁଛି ପରେ ନନା ପାଖକୁ ଯିବା, ଆମେ ନନା ସିଏ ବି ନନା, ଖାଇବା ମଟନ୍। ଆମ ଖାଇବା ଏବେ ସଇଲା। ଆଉ ତମର କ'ଣ ବାକି ଅଛି? ଆଙ୍କର ବି ଶେଷ, ପେଟ ପୁରା ଫୁଲ। ଏବେ ଚାଲନ୍ତୁ ଯିବା ଭାଇଙ୍କ ପାଖକୁ, ଦେଖିବା କ'ଣ କେମିତି ବିଲ୍ କେତେ ହେଲା କ'ଣ ନାହିଁ କରି କହିବା ଆଉ। ଆମର ଆଜ୍ଞା 12 ବର୍ଷ ଦୋକାନ ହେଇଗଲା। ତ ଆମର ଏଠିକାର ସ୍ପେଶାଲ୍ ଅଛି ଚିକେନ୍ ବିରିୟାନୀ, ରୋଲ୍ ଆଇଟମ୍ ଆଉ ତନ୍ଦୁରୀ ଆଇଟମ୍ ଆଉ ପ୍ଲସ୍ ଗ୍ରେଭି ଆଇଟମ୍ ଆଭେଲେବୁଲ୍ ଅଛି। ଆଉ ପ୍ରାଇସ୍ ଆସିବ ଆମର ବିରିୟାନୀ ହାଫ୍ ଫୁଲ୍ ନାଇଁ ସିଷ୍ଟମ୍, ତ ଜଣେ ଖାଇବେ ସଫିସିଏଣ୍ଟଲି 184 GST ସବ୍ 5%। ଲୋକେସନ୍ ଆମର ହେଲା ବାପୁଜୀ ନଗର, ଲେନ୍ ନମ୍ବର 10, ଦୁର୍ଗା ମନ୍ଦିର ଅପୋଜିଟ୍, କଣ୍ଟ୍ରି କିଚେନ୍। ବାଏ। ମାଲିକ ବିରିୟାନୀ ଖାଇଲୁ, ବିରିୟାନୀ ଭଲ ଲାଗିଲା ବା, ଭଲ ଲାଗିଲା ମାନେ ଟେଷ୍ଟ ଭଲ ଥିଲା, ମସଲା ବେଶୀ ମସଲା ନାହିଁ। ଆଉ ତମେ ଯଦି କହୁଛ ମସଲା ବାଲା ବିରିୟାନୀ, ନା ରେ ବାବା ଇଏ ମସଲା ନୁହଁ। ଆଗରୁ କଲିକତା ବିରିୟାନୀ କରିଥିଲେ, ଏବେ ଶୁଣିଲା ହାଇଦ୍ରାବାଦୀ ବିରିୟାନୀ। ମସ୍ତ ମାନେ ଟେଷ୍ଟ ବଢିଆ, ଫ୍ଲେଭର ଭଲ। ଆଉ ତମେ ମସଲା ଫସଲା ମିଳିବନି। ଆଉ ରେଟିଂ ଦେଲେ ଆମେ 10 ରୁ 9 ଦବା। ଓଭରାଲି ଭଲ ଲାଗିଲା, ଆସିଲେ ଖାଇକି ସାଟିସ୍ଫାଇଡ୍। ନିଆଁ ପାଣି କଥା କୋଉନ କ'ଣ ହେଇଥିବ, ଆମେ ସବୁଦିନ ଆଉ କହିଲେ ହବ। ଖାଇବା ବଢିଆ, ବିରିୟାନୀ ଖାଇବ ପୁରା ମସ୍ତ ବିରିୟାନୀ, ମନ ପୁରା ଖୁସି ହେଇଯିବ। ଆଉ ରହୁଛୁ ମାଲିକେ, ଆମ ଚ୍ୟାନେଲକୁ ଲାଇକ୍ ଆଉ ସବସ୍କ୍ରାଇବ କରିବ। ଆଉ ପେଟୁଆ ନନା ମନେ ରଖିଥିବ, ଭୁଲିବନି। ହଉ ମାଲିକେ ରହୁଛୁ।